ሰላመት ነትከበቶ ትረዩም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አክባር እቀድም እግልኩም። ሰልፍ ለዐባይ አርእሱም። ሐዳይስ 30 መዋጥኒን ኮሮና ቫይረስ ክምሰል ጸንሐቶም ተአከደ። ሰዋጌን ቃኑን ትራፊክ እግል ለሐሽሞ ሊካት ቀደመት። እት ሙዴርየት ሐጋት እግል ሐ ወአክላብ ፍድኢት ተህየበት። ትርክ እብ ምን አሜሪካ ከም ኢትትሻቀል ሐበረት። እብ ክሱስ እትፋቅየት ነውየት ኢራን ህድግ ገብአ። እት አፍጋኒስታን እበ ገብአ ህጁም 13 ነፈር ትቀተለው። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዲብ አቃሊም ዐንሰበ፣ ምግብ ወጋሽ ባርካ ዲበ ለሀለ መራክዝ ክልኩል እተ ክምሰልሁመ፣ እግል ሰፈር እግል ለአዳለው ዮም 17 ዲሴምበር እበ ገብአ ፈሐስ፣ 30 መዋጥኒን ኮሮና ቫይረስ ክምሰል ጸንሐቶም ተአከደ። እሎም ለ17 ምን አቅሊም ምግብ፣ 12 ምን አቅሊም ጋሽ ባርካ፣ ኦሮት ህዬ ምን ዐንሰበ ቶም። ምነ 17 ናይ አቅሊም ምግብ፣ ስዕ ምን ለትፈናተ ድዋራት ዐድና ካርጅ እግል ልሳፍሮ በርናምጅ ለዐለ እግሎም ዲብ ገብኦ፣ እት አስመረ እበ ገብአ እግሎም ፈሐስ ኮሮና ቫይረስ ክም ብእቶም ለተአከደው ቶም። ተፋሲል እበ ከስስ፣ ሰለስ ምን አስመረ፣ ሐቴ ምን ፎሮ፣ ኦሮት ምን ባጽዕ፣ ኦሮት ምን ሐጋት፣ ሐቴ ምን ሐመልማሎ፣ ኦሮት ምን ዐዲ ገብሩ ወሐቴ ምን ሰገነይቲ ቶም። ለተርፈው ሰማን ህዬ ዲብ ስስ ዲብ መርከዝ ክልኩል አቅሊም ምግብ ለጸንሐው፣ ክልኦት ህዬ እብ ገበይ ጥልቅት ምን አቶብያ ለአቅበለው ቶም። ለዲብ መራክዝ ክልኩል አቅሊም ጋሽ ባርካ ለጸንሐው 12 ህዬ፣ 11 እብ ገበይ ጥልቅት ምን ሱዳን እንደ አቅበለው፣ ዲብ መርከዝ ክልኩል አዴበራ፣ ኦሮት እብ ገበይ ጥልቅት ምን ኢትዮጵያ እንደ አቅበለ፣ ዲብ መርከዝ ክልኩል ገሉጅ ለጸንሐው ቶም። እሊ ክእነ ዲብ እንቱ፣ ለቫይረስ እንደ ጸንሐቶም፣ ዲብ እስብዳልያት አቃሊም ጋሽ ባርካ ወግብለት በሐር ቀያሕ መርዐየት ገብእ እግሎም ለጸንሐት ሰማን ምዋጥኒን፣ ሰቡዕ ምን አቅሊም ጋሽ ባርካ ወኦሮት ምን አቅሊም ግብለት በሐር ቀያሕ እንደ ሐየው፣ አስክ አብያቶም ሳርሐው። እብ አሳስ እሊ፣ ዲብ ኤርትርያ እብ ዓመት እብ ኮሮና ቫይረስ ለጸበጠው ምዋጥኒን ዕልቦም አስክ እሊ ዮም 741 ባጽሕ ሀላ። 572 ምን እሎም እባ ገብአት እግሎም መርዐየት እንደ ሐየው ልትሳርሐው ዲብ ሀለው፣ 169 ህዬ ዲብ እስብዳልያት ክምሰል ሀለው ተአመረ። ውዛረት ዓፍየት 17 ዲሴምበር ሰነት 2020። ብቆት መካይን ወብዕድ እንደ ትከረዐት፣ ዲብ አርወሐት አዳም ወማል ለጀረ ደረር እግል ትንቀስ፣ ሰዋጌን ፈዛዐቶም እንደ ዐበው፣ ቃኑን ትራፊክ እቡ እግል ሊጊሶ ቃእድ ፖሊስ አቅሊም ምግብ ላካ። ሌተናል ኮሎኔል ታደሰ ብርሃነ ምስል ኤሪና እተ ወድያ መቃበለት፣ ፈሀም ለአግዳ ክምሰልቱ፣ እብ ሰበብ ሀመለ ለጀረ ብቆት እግል ትንቀስ፣ ቀዋኒን ትራፊክ እግል ልትሐሸም ወመደጋግ እግል ልግባእ ክምሰል ወጅብ ሸርሐ። መቶር ለቡ ልግበእ ወለአለቡ እግል መዋሰላት አዳም ወዐፍሽ ለልውዕል ክም ከረ መካይን፣ ዐጀላት፣ ሞተር፣ ካሮ፣ ዐረብያት ወብዕድ ለከምክም ክምሰልቱ እንደ ሐበረ፣ እትሊ ወክድ እሊ ሰዋጌን ዐጀላት እበ ለአርእዋ ለህለው ሀመሌ አረይ ወሰበብ ብቆት ገብኦ ክም ህለው አፍሀመ። ካሮ እት ወክድ በርህት እንዲኢኮን ዲብ ጽልመት እግል ልትሐረክ ኢልትሰማሕ እንደ ቤላ፣ ሌተናል ኮሎኔል ታደሰ፣ ሰብ ካሮ ለአርእዉ ለህለው ወለትሰመሐ እግሎም ወራታት ለከይድ መዋዲት መስኡልየት ቃኑን ለለአረፍዕ ክምሰልቱ እንደ ፈህመው፣ እግል ልትጀመሎ መትባድረት ዐጀላትመ ዲብ ወክድ ተማሪን ቃኑን ትራፊክ እግል ለሐሽሞ አትፋቀደ። ቃእድ ፖሊስ ትራፊክ አቅሊም ምግብ ኮሎኔል ታደሰ ብርሃነ ዲብ ደንጎባ፣ የሐሸሞት ቃኑን እት ብቆት ወከሳር አርወሐት ወማል ሰበት ለአበጽሕ፣ መደጋግ እግል ልግባእ እንደ ትፋና፣ ሀወኖት ብቆት ፖሊስ ትራፊክ ሌጠ ሰበት ኢከስስ፣ ኩለን መአሰሳት ሕኩመት ወመጅተማዕ ወዓኢላት ዶሮም እግል ልቀድሞ ትላከ። እት ምዴርየት ሐጋት ዓፍየት ንዋይ እግል ትትአከድ፣ ምን ዮም 12 እስክ 15 ዲሴምበር እበ ገብአት ፊራሮ፣ እግል ሐ አክላብ ፍድኢት ተህየበት። እታ እብ 16 ሰብ ምህነት እት 17 መራክዝ ልሰርገለ በርናምጅ፣ ሐድ 18,400 ረአስ ምን ሐ፣ 900 ከልብ ክምሰል ትፈዳ ወኪል ኤሪና ዲብ ፍድኢት ለሻረከው ሰብ ምህነት እንደ ትሰአለ አትአመረ። መስኡሊን እዳራት ደዋይሕ እብ ሰበት ለፊራሮ ለተህየበት ሐብሬ ዲብ ሓለፎት ድዕፍ ክምሰል ዐለ እግሎም እንደ ሐበረ፣ መክተብ ውዛረት ለሙዴርየት ሐረስቶት ወሰብ ንዋይ እብ ሰብ ምህነት ለኢትቀረረ እግሎም ደዋ ዲብ ንዋይ ወዘርእ እግል ኢልትነፈዖ አትፋቀደ። እት አቅሊም ዐንሰበ ሐኪም ንዋይ አሰይድ ተክለሃይማኖት ሐጎስ እብ ጀሀቱ፣ ዲብ ሰነት 2017 እብ ብዝሐ ልትረአ ለዐለ ሕማም እብ ጅህድ ወመሻረከት ውዛረት ሐርስ ወሐረስቶት ዲብ ነቅስ መጽእ ክምሰል ሀላ እንደ ሐበረ፣ ፈሀም ሰብ ንዋይ ዲብ ሕማም እንደ ዐበ ሐን መራቀበት እግል ልእተ ልትከደም ክምሰል ሀለ አትአመረ። ሰብ ንዋይ ዲብ ሀበው ረአይ፣ እብ ለሀ ትትሀየብ ለህሌት ፍድኢት ዲብ አድመኖት ዓፍየት ንዋዮም ወብዝሔሁ ፍገሪት ትትረከብ ምነ ክም ህሌት እንደ ሸርሐ፣ ክል በዐል ንዋይ ዲባ ትትሐበሩ አካን ወክድ እንደ መጽአ ንዋይ አጊድ እግል ፈድእ ትፋነው። እት ምዴርየት ቅሮራ መናብረት ስብክ ወስግም እታ ለልተንከቦ ምዋጥኒን ዲብ አካን ምግባይት እንደ ትከምከሙ፣ መትነፈዐት ክዳማት እጅትማዕየት እግል ልግብኦ ለፈግረ በርናምጅ ፍገሪት ሰኔት ትትረከብ ምኑ ክም ህሌት፣ ሙዲር ለምዴርየት አሰይድ እድሪስ ዐሊ ሐበረ። ክም ክፋል ናይላ በርናምጅ፣ ዲብ እዳራት ደዋይሕ አራግ፣ ሐሊበት፣ መብአ፣ ዜሮ፣ ሻክ ወግራት ለነብር ሸዐብ ዲበ ለትደረሰት አካን እግል ልትከምከም ለትሰደ ወራታት ታመት ክም ህሌት እንደ ሐበረ ሰይድ እድሪስ፣ አስክ እላ ክዳማት ማይ ወመአሰሳት ተዕሊም ወዓፍየት ለከስስ መዳሊት ካፊ ክምሰል ገብአ ወሸዐብ እግል ልግዓዝ ክምሰል አንበተ አብርሀ። መትከምካም ደገጊት አሳስ ዐቦት ቱ ለቤለ አሰይድ እድሪስ፣ እበ ገብአት ፋዝዖት ፈዛዐት ሸዐብ ወሰበት ወሰከት ዲብ ሰርገለ በርናምጅ ዶር ዐቢ ትቀድም ክምሰል ህሌት ሄነ ሐበረ። ዲብ መዲነት ባጽዕ እት ለትፈናተ መአሰሳት ሕኩመት ለሸቁ ሸቃለ፣ እበ ለለአቀብል ደም ለኢተአቀብል አርወሐት ትድሐን ዝያድ 650 ውሕደት ክምሰል ትበረዐው ተአመረ። ርኢስ ልጅነት መትነዛም መሕበር መትበረዕ ደም ዲብ አቅሊም፣ በህለት አቅሊም ቅብለት በሐር ቀያሕ አሰይድ አሕመድ ጀዕፈር እግል ኤሪና ታብዕ ሐብሬ፣ እብ ደረጀት አቅሊም እበ ገብአት ፋዝዖት ፈህም ምዋጥኒን ዲብ መትበረዖት ደም እብ ዓመት መትበረዖት እብ ምራድ ህዬ እብ ፍንቲት ክምሰል ትወቀለ እንደ ሐበረ፣ ለትፈናተ አድዋራት ገብእ ለሀለ መትበረዖት ደም ተአምርተ ናይ እሊ ክምሰልቱመ አትአመረ። ዲባ ውዳይ ስን ለሻረከው ሸቃለ እብ ጀህቶም፣ እብ ዓፍየት ዲብ እንታ ለትትበረዕ ደም ፈጅር እግል ወእግል ዓኢለትከ ለነፍዕ ሰበት ቱ፣ ለገብአት ፋዝዖት እግል ልደቀብ ዶር እዳረት እግል ልዕበ ትላከው። ዲብ ሐልፈ ወርሕ ኦክቶበር፣ ዲብ መዲነት ግንዳዕ እባ ገብአ እሊ ለመስል ፊራሮ 222 ውሕደት ደም ክምሰል ጀመዐ ልትፈቀድ። መሕበር መትበረዐት ደም ዲብ አቅሊም ቅብለት በሐር ቀያሕ እት ሙዴርያት ግንዳዕ፣ አፍዐበት፣ ናቅፋ፣ አፈርዓት ዲብ ወደ፣ ዲብ ተርፈ ሙዴርያት እሊ ለመስል መባደራት እግል ልትነሳእ ልትከደም ክምሰል ሀላመ ለትረከበት ሐብሬ ተአፍህም። እት ጢዖ እበ ፈግረ በርናምጅ ሸዐብ ክል ሳምን ድዋሩ ዲብ ክለ ሳምን ህዬ ዲባ ትፈረገ ወለትሐረ ድዋራት ነዳፈት በሐር ወደ ክምሰል ሀለ ሐበረ። መስኡል እዳረት ደዋይሕ ጢዖ አሰይድ ዐሊ መሐመድ አተላላይ ናይለ ነዳፈት ግንራሪብ በሐር እግል ትትአከድ ለገብእ ወራታት ዳፈኖት ገብእ ክምሰል ሀላመ አከደ። ዲብ ግንራሪብ በሐር ለልትረአ ለኪፍ ግማመት አብያት እግል ልትከረዕ ልትከደም ክምሰል ሀላ አሰይድ ዐሊ እብ ተውሳክ አትአመረ። ስካን እብ ጀህቶም ዲብ ግንራሪብ በሐር ለወድወ ነዳፈት ሐል ዳይም እግል ተምጽእ፣ መኪነት ግማመት እግል ትትየመም፣ ግማመት ለትትከረዕ እቱ መአከብ እግል ትዳሌ ሄኒ ትፋነው። ሓይሳም መተቅብለትነ ሐቆ እላ መትዓደይት ህዬ አክባር ካርጅ። አሜሪካ እብ ቀድየት ዝቤ ሕገ ሚሳይል ሩስያ ዲብ ትርክ ለቀረረቱ መኔዕ ሰናዐት ድፋዕ ዐዱ ክም ለአደቅብ ርኢስ ትርክ ረጀብ ጠይብ አርዱጋን ሸርሐ። ለምስዳር ዕላቀት ዲፕሎማስየት ክልኤ ደውለት እግል ትኬልም ምን ኢትገብእ፣ ትርክ ምን ዝቤ አስለሐት እግል ልክርዓ ሰበት ኢቀድር፣ ርኢስ ኦርዶጋን ዲብ ዮም 16 ዲሴምበር ዲብ ሀበዩ ሸርሕ አፍሀመ። አሜሪካ እብ ቀድየት ዝቤ ኤስ 400 ለልትበህል ሕገ ሚሳይል ሩስያ ዲብ ዮም 14 ዲሴምበር ዲብ ትርክ መንዕ ሐዲስ ክምሰል ቀረረት ልትአመር። አወላይት መርሐለት ናይለ አስለሐት ዲብ ሰነት 2019 ክምሰል ሰለመት፣ ካልኣይት መርሐለት ህዬ ዲብ ሰነት 2021 እግል ተዐርዮ ክምሰልቱመ ተሐብር። ምን ዝቤ እግል ትብጠር ትትላከ ለጸንሐት አሜሪካ፣ እት ትርክ እግል ተአዝብዩ ለኤተነት ኤፍ 35 ለጅንሱ ጤራት ሐርብ ክምሰል አብጠረቱ ተቃሪር ለሐብር። አስክ 400 ኪሎ ሜትር ራይም ለሀለ ሀደፍ እግል ለአፍሽል ክም ቀድር ለልትሀደግ ለጸንሐ ሕጌ ሚሳይል ኤስ 400፣ እድንያይ ፈርሀት አምን ክምሰል ለከልቅ አሜሪካ ተሐሜ። እት እትፋቅየት ነወውየት ኢራን ለፈረመያ ድወል፣ ማለ 16 ዲሴምበር እብ ቀድየት ለእትፋቅየት ምን ቃብል ክምሰል ሀድገያ ትሻርሐ። ለህድግ እተ መጽእ ወክድ ቅሩብ፣ ፍንገ ውዘራእ ካርጅየት ለድወል እግል ልግበእ ኢቱን ለሀለ ህድግ ዱቅሪ እግል አርድየት ለለአጠፍሕ ክምሰልቱመ ተሐበረ። እለ ህድግ ሐዲስ ለዲብ ሰነት 2015 ለትፈረመት እትፋቅየት ወፈዓልየታ ዲብ ክልኤ ለገብአት እትፋቅየት እግል አድመኖት ለሰደ ክምሰልቱመ መሽተርከት ድወል ሸርሐ ሀለያ። ለፍንገ ኢራን ወስስ ድቁባት ድወል ዐለምነ ለትበጽሐት እትፋቅየት፣ ኢራን በራምጃት ነወዊ እግል ተአንቅስ ወዲብ አካኑ ቅሩር እተ ለሀለ መኔዕ እግል ልትረፈዕ ለልብል ንቃጥ ብእቱ። ምናተ ለእትፋቅየት ክምሰል ኢትነፍዕ ለሸርሐት አሜሪካ፣ ዲብ ክፍለ ሰነት 2018 ክምሰል አንሰሐበት ምና፣ ዲብ ኢራን ህዬ መኔዕ ትቀርር ክምሰል ጸንሐት ተቃሪር ለአፍህም። እበ እትፋቅየት ገይስ ክም ህሌት ለትሸርሕ ኢራን፣ ዲበ እትፋቅየት ለፈረመያ ድወል እግል አድመኖታ ለቀደመያሁ ዶር ክም አለቡ ቱ ለትሐሜ። ለድወል እግል አድመኖታ ክም ከድማ እንዲ ኢኮን፣ እብ ፍዕል ክምሰል ኢሸቅያ እበ ሕኩመት ኢራን ተሐብር። ዲብ አፍጋኒስታን ማለ 16 ዲሴምበር ዲብ መርከዝ ተፍቲሽ እበ ገብአ ህጁም ምን ልውሕድ 13 ነፈር ፖሊስ ቀተለው። እበ ዲብ አቅሊም ባቅላ ለገብአ ህጁም ክብድት ክምታ ለትሸረሐት ደማር ክምሰል ጀሬት ሀይአት አፍጋኒስታን ሐበረው። ሐቆለ ህጁም ፍንጌ አንፋር ፖሊስ ወለሱልሓም መትባዳል ዘብጥ ክምሰል ገብአመ ተአመረ። መስኡልየት ለህጁም ለረፍዐ ጀህት ምንመ አለቡ፣ ሕኩመት አፍጋኒስታን ላኪን ጣሊባን እግል ልግበእ ክምሰል ቀድር ተሐብር ህሌት። ዲብ አህዳፍ ሕኩመት ህጁማት ወደ ለጸንሐ ጣሊባን እብ ሰበት ለሐደስ ላበዩ ሸሬሕ ኢሀላኒ። ጣሊባን ምስል አሜሪካ፣ ሕኩመት አፍጋኒስታን ህድግ ዲፕሎማሲ ምንመ አንበታ፣ ህጁማቱ እበ ደቀበት ገበይ ለአተላሌ ክምሰል ሀላመ ልትሀደግ። ሓይሳም መተቅብለትነ አክባር ዲብላ ታም ሀላ፣ ምስላ ታርፍ ለሀላ በራምጃትነ ሐድገኩም።